ܕܪܫܢܐ ܐܫܘܪ ܝܘܐܝܠ، ܠܘܐܐ ܕܬܫܥܝܬܐ، ܣܕܪܐ ܚܕܥܣܪܝܐ ܣܦܪܝܐ، ܕܪܫܐ ܚܡܝܫܝܐ. ܕܐܬܚ ܓܘ ܕܪܫܐ ܕܐܕܝܘܡ ܚܙܚ ܩܕ ܢܦܠܝܘܢ ܒܘܢܦܪܬ ܕܐܟܝ ܝܠܗ ܦܝܫܐ ܩܘܢܨܐ ܩܕܡܝܐ، ܘܕܐܟܝ ܝܠܗ ܥܒܝܕܐ ܐܢܐ ܐܬܪ̈ܘܬܐ ܕܒܪ ܩܝܡܐ ܕܝܘܪܘܦ، ܝܥܢܝ ܐܡܪܚ ܒܪ ܩܝܡܐ ܕܝܘܪܘܦ ܬܪܝܢܐ ܕܪܩܘܒܠ ܦܪܢܣܐ. ܐܚܢܢ ܚܙܐ ܗܘܐ ܠܢ ܩܕ ܒܪ ܩܝܡܐ ܕܝܘܪܘܦ ܩܕܡܝܐ ܕܪܩܘܒܠ ܦܪܢܣܐ ܩܝܡܐ ܝܠܗ ܒܝܗ ܕܝܗ ܟܠ ܡܢ ܒܪܝܛܢܝܐ ܘܢܡܣܐ ܘܦܪܘܣܝܐ، ܗܝܪܬܐ ܕܗܘܠܢܕܐ ܘܐܣܦܢܝܐ ܘܡܪܢ ܘܐܘܚܕܢܘܬܐ ܕܣܪܕܝܢܝܐ ܓܘ ܐܝܛܠܝܐ، ܫܢܬܐ ܕ1793. ܘܐܠܐ ܚܙܚ ܗܘ ܒܪ ܩܝܡܐ ܕܝܘܪܘܦ ܬܪܝܢܐ ܕܝܠܗ ܗܘܝܐ ܕܪܩܘܒܠ ܦܪܢܣܐ، ܡܪܝ ܢܦܠܝܘܢ ܝܗܘܐ ܓܘ ܦܪܢܣܐ. ܐܝܡܢ ܫܡܥ ܠܗ ܐܢܐ ܐܘܚܕܢܘ̈ܬܐ ܕܝܘܪܘܦ ܝܠܗ ܡܗܕܘܕܐ ܩܐ ܦܪܢܣܐ، ܘܡܬܘܪܨ ܠܗ ܒܪ ܩܝܡܐ ܬܪܝܢܐ. ܗܘ ܒܪ ܩܝܡܐ ܬܪܝܢܐ ܡܢ ܕܐܢܝ ܕܘܠ̈ܐ ܝܗܘܐ ܬܪܝܨܐ، ܝܗܘܐ ܬܪܝܨܐ ܡܢ ܒܪܝܛܢܝܐ، ܢܡܣܐ ܘܪܘܣܝܐ. ܐܡܪܐ ܝܠܗ ܐܘܐ ܢܦܠܝܘܢ ܕܝܪܐ ܝܠܗ ܒܓܠܕܐ ܡܢ ܡܨܪ، ܘܥܒܕܐ ܝܠܗ ܩܘܠܒܐ ܥܠ ܫܘܠܛܢܐ ܡܕܒܪܢܘܬܐ، ܝ حكومة إدارة ܕܗܘ ܡܫܠܛܘܢܐ ܓܘ ܦܪܢܣܐ ܒܫܢܬܐ ܕ1799. ܨܝܐ ܝܠܗ ܕܥܒܕ انقلاب ܐܠܗ، ܘܩܪܝܐ ܠܗ ܠܓܢܗ ܕܝܗ القائد الأعلى ܓܘ ܕܐܢܝ ظروف الحرجة ܕܗܘܐ ܥܒܪܐ ܓܘܗ ܦܪܢܣܐ ܐܝ ܥܕܢܐ. ܕܐܬܚ ܚܙܚ ܡܘܕܝ ܝܗܘܐ ܐܡܪܚ دستور القنصلية، ܝܢ ܢܡܘܣܐ ܕܩܘܢܨܘܠܘܬܐ. ܐܡܪܐ ܝܠܗ ܒܬܪ ܕܝܠܗ ܡܦܠܘܛܐ، ܝܥܢܝ ܥܒܕܐ إصدار دستور ܓܘ ܦܪܢܣܐ، ܐܡܪܐ ܝܠܗ ܗܪ ܦܝܫܐ ܝܠܗ، ܦܪܢܣܐ ܦܝܫܐ ܝܠܗ ܩܘܛܢܝܘܬܐ، ܘܢܦܠܝܘܢ ܦܝܫܐ ܝܠܗ ܩܪܝܐ قنصل ܩܕܡܝܐ. ܐܡܝܪܗ ܐܢ ܗܘ دستور ܐܡܪܐ ܚܒܫ ܗܘܐ ܥܠ ܬܪܣܬܐ ܕܫܘܠܛܢܐ. ܡܢ ܡܘ ܗܘ، حكومة ܓܘ ܦܪܢܣܐ، تأليف الحكومة ܓܘ ܦܪܢܣܐ، ܡܢ ܡܘ ܬܪܣܐ ܗܘܐ؟ ܬܪܣܐ ܗܘܐ ܡܢ ܬܠܬܐ ܩܘܢܨܠ̈ܐ ܘܡܘܬܒܐ ܕܚܪܕܩܢܐ، ܝܥܢܝ ܬܪܣ ܗܘܐ، ܝܗܘܐ ܢܦܠܝܘܢ قنصل ܩܕܡܝܐ ܬܪܝ ܡܢܗ ܗܝܪܢ̈ܐ ܘܡܘܬܒܐ ܕܚܪܕܩܢܐ. ܘقنصل ܩܕܡܝܐ، ܘܕܗܘܐ قنصل ܩܕܡܝܐ، ܗܘ ܡܓܒܐ ܗܘܐ ܠܗ ܐܢܝ ܕܗܘܐ ܗܘܐ ܡܗܝܪܢ̈ܐ ܕܝܗ. ܕܐܬܚ ܠܐܟܐ، ܕܐܟܝ ܝܠܗ ܡܨܝܐ ܢܦܠܝܘܢ ܦܪܩ ܥܠ ܕܐܘܐ ܒܪ ܩܝܡܐ ܬܪܝܢܐ ܕܝܘܪܘܦ؟ ܐܡܪܐ ܝܠܗ ܢܦܠܝܘܢ ܒܠܝܓܐ ܝܠܗ ܒܩܪܒܐ ܕܐܘܐ ܒܪ ܩܝܡܐ ܬܪܝܢܐ ܕܝܘܪܘܦ، ܩܢܝܥܐ ܝܠܗ ܠܪܘܣܝܐ. ܪܘܣܝܐ ܥܒܝܕܐ ܝܠܗ اتفاق ܡܢܗ ܩܕ ܓܪܫܝ ܡܢ ܕܐܘܐ ܒܪ ܩܝܡܐ، ܘܗܝܪܬܐ ܥܡܗ ܥܡ ܪܘܣܝܐ ܘܣܘܝܕ ܥܠ ܩܪܒܐ ܕܒܪܝܛܢܝܐ. ܝܥܢܝ ܗܘ ܪܘܣܝܐ ܝܠܗ ܓܪܝܫܐ ܠܗ، ܥܒܝܕܐ ܝܠܗ اتفاق ܡܢ ܦܪܘܣܝܐ ܘܣܘܝܕ ܩܕ ܠܒܫܝ ܕܪܩܘܒܠ ܒܪܝܛܢܝܐ. ܗܕܟܐ ܐܡܪܐ ܝܠܗ ܢܦܠܝܘܢ ܡܨܝܐ ܝܠܗ ܩܕ ܦܪܩ ܠܗ ܓܢܗ ܝܢ ܣܦܩ ܩܕ ܡܘ؟ ܩܕ ܡܚܐ ܗܘܐ ܠܢܡܣܐ. ܘܢܡܣܐ ܕܐܟܝ ܓܪܓ ܡܚܐ ܠܗ؟ ܓܪܓ ܩܕܡܝܐ ܟܒܫ ܐܝܛܠܝܐ. ܟܒܝܫܐ ܝܠܗ ܠܐܝܛܠܝܐ ܘܙܓܝܐ ܝܠܗ ܥܠ ܢܡܣܐ. ܘܢܡܣܐ ܠܐܟܐ ܦܝܫܐ ܝܠܗ مجبور ܩܕ ܥܒܕܐ ܚܕ صلح ܡܢܗ، ܚܕܐ ܗܘܝܘܬܐ ܡܢܗ، ܐܡܪܝ ܗܘܐ ܠܗ ܬܪܥܘܬܐ ܕܠܘܢܦܝܠ. ܐܝܐ ܬܪܥܘܬܐ ܕܠܘܢܦܝܠ ܝܠܗ ܬܪܥܘܬܐ، ܝܢ صلح ܕܝܠܗ ܦܝܫܐ ܩܛܝܪܐ ܒܫܢܬܐ ܕ1801 ܒܝܠ ܦܪܢܣܐ ܘܒܝܠ ܢܡܣܐ. ܒܬܪ ܐܡܪܐ ܝܠܗ ܕܝܠܗ ܙܓܝܐ ܢܦܠܝܘܢ ܥܠ ܢܡܣܘܝ̈ܐ ܓܘ ܐܝܛܠܝܐ، ܣܒܒ ܐܝܛܠܝܐ ܝܗܘܐ تحت الاحتلال النمساوي. ܦܐ ܦܝܫܐ ܝܠܗ مجبور ܩܕ ܩܒܠܝ ܒܝܐ ܗܘܝܘܬܐ ܝܢ ܬܪܥܘܬܐ ܕܠܘܢܦܝܠ. ܚܪܬܐ ܐܡܪܐ ܝܠܗ ܢܦܠܝܘܢ ܝܗܘܐ ܥܒܕܐ اهتمام ܩܕ ܥܒܕ ܗܘܐ ܥܘܙܝܐ، ܥܒܕ ܗܘܐ مقاومة ܕܒܪܝܛܢܝܐ. ܐܠܐ ܐܡܝܪܢ ܓܘ ܕܪܫܐ ܕܥܒܝܪܗ، ܐܡܝܪܢ المشكلة ܩܕ ܢܦܠܝܘܢ ܠܐ ܝܗܘܐ ܡܨܝܐ ܒܪܝܛܢܝܐ ܓܘ ܝܡܐ، ܘܐܦ ܐܢܝ ܠܐ ܡܨܝܐ ܒܕܝܗ ܓܘ ܒܪܙܐ. ܦܐ ܐܘܐ ܝܗܘܐ مشكلة. ܘܐܘܐ ܝܥܢܝ ܡܢ 1799 ܘܗܠ 1802 ܐܝܬ ܒܗ مشاكل، ܝܥܢܝ ܬܪܘܬܢ ܣܩܝܕܐ ܝܠܗ ܡܢ ܕܐܢܐ ܟܘܬܫ̈ܐ، ܡܢ ܕܐܢܐ صراعات، ܩܛܪܐ ܝܠܗ ܕܗܘܝܘܬܐ، ܝܢ ܩܛܪܐ ܝܠܗ ܚܕ ܩܝܡܐ، ܡܘ ܐܡܪܝ ܗܘܐ ܠܗ؟ ܩܝܡܐ ܕܥܡܝܢ. ܒܫܢܬܐ ܕܟܡܐ ܗܘܐ؟ ܝܗܘܐ ܒܫܢܬܐ ܕ1802، ܝܥܢܝ ܗܘܐ ܒܝܠ ܒܪܝܛܢܝܐ ܘܒܝܠ ܦܪܢܣܐ. ܘحسب ܕܐܘܐ ܩܝܡܐ ܕܥܡܝܢ، ܐܡܪܐ ܝܠܗ ܡܩܘܘܠ ܠܗ ܒܪܝܛܢܝܐ ܠܒܘܬ ܐܗܐ ܩܝܡܐ، ܝܥܢܝ حسب ܕܐܘܐ ܐܝܐ ܣܙܓܪܬܐ ܝܢ ܐܘ ܩܝܡܐ، ܝܢ واحد، ܡܘܕܝ ܝܠܗ ܣܙܓܪܬܐ، ܝܥܢܝ ܒܪܝܛܢܝܐ ܡܘܕܝ ܝܠܗ ܐܡܝܪܐ ܩܐ ܦܪܢܣܐ، ܡܘܕܝ ܝܠܗ ܝܗܒܠܗ ܩܘܠܐ. ܐܡܪܐ ܝܠܗ ܡܕܥܪܐ ܒܘܬ ܐܗܐ ܩܝܡܐ، ܡܕܥܪܐ ܠܦܪܢܣܐ ܡܫܥܡܪ̈ܝܬܐ ܫܘܠܛܢܐ ܥܠܝܗܝ ܒܡܬܚܐ ܕܩܪܒܐ. ܝܥܢܝ خلال ܩܪܒܐ ܕܗܘܐ ܗܘܐ ܠܗ ܓܘ ܕܐܢܐ ܫܢ̈ܐ، ܟܠ ܡܕܥܪܝ ܗܘܐ ܠܗ ܒܪܝܛܢܝܐ ܩܐ ܦܪܢܣܐ. ܫܒܘܩ ܡܢ ܓܙܪ̈ܝܬܐ ܕܣܝܠܢ، ܐܝܐ جزر ܣܝܠܢ ܝܢ ܣܪܝܠܢܟܐ، ܐܝܟܐ ܝܠܗ؟ ܓܘ ܐܣܝܐ، ܝܠܗ جزيرة ܓܘ ܐܣܝܐ. ܗܪ ܗܕܟ ܬܪܝܢܝܕܕ ܘܬܘܒܓܘ ܐܡܪܝ ܠܗ، ܐܝܟܐ ܝܠܗ؟ ܝܠܗ ܓܘ أمريكا الوسطى. ܦܫܒܘܩ ܡܢ ܕܐܢܐ ܬܪܬܝ ܐܢܐ ܦܝܫܝ. ܘܫܒܩܐ ܠܡܠܛܐ، ܝܥܢܝ ܡܠܛܐ، جزيرة ܡܠܛܐ، ܓܘ ܝܘܪܘܦ، ܐܝܟܐ ܝܠܗ ܫܒܝܩܐ ܠܗ؟ ܫܒܝܩܐ ܠܗ ܩܕ ܚܝ، ܝܥܢܝ ܥܡܪܢܐ ܕܝܗ، ܝܥܢܝ ܥܡܪܢܐ ܕܝܗ ܕܥܒܕܝ ܠܗ إدارة ܒܓܢܗ. ܝܥܢܝ ܐܡܝܪܢ ܒܘܬ ܗܘܝܘܬܐ ܕܥܡܝܢ، ܕܝܠܗ ܦܝܫܐ ܩܛܝܪܬܐ ܫܢܬܐ ܕ1802 ܒܝܠ ܒܪܝܛܢܝܐ ܘܦܪܢܣܐ، ܩܕ ܒܪܝܛܢܝܐ ܡܕܥܪܐ ܗܘܐ ܠܦܪܢܣܐ ܟܠ ܡܫܥܡܪ̈ܝܬܐ ܘمستعمرات ܕܗܘܐ ܫܩܝܠܬܐ ܠܗ ܡܢܝܗܝ ܒܡܬܚܐ ܕܩܪܒܐ. ܘܐܡܝܪܢ ܡܕܥܪܚ ܛܠܚ ܣܝܠܢ ܝܢ ܣܪܝܠܢܟܐ ܓܘ ܐܣܝܐ، Trinidad ܘTobago ܓܘ ܐܡܪܝܟܐ ܡܨܥܝܬܐ ܘܡܠܛܐ ܫܘܩܝܠܗ ܩܐ ܥܡܪ̈ܢܐ ܕܝܗ. ܕܐܟܝ ܚܙܚ ܡܘܕܝ ܝܗܘܐ ܐܢܢܩܝܐ ܕܦܘܠܚܢܐ ܕܢܦܠܝܘܢ ܒܬܪ ܕܝܠܗ ܦܝܫܐ ܩܘܢܣܠ ܩܕܡܝܐ. ܐܢܢܩܝܐ ܕܦܘܠܚܢܐ ܕܢܦܠܝܘܢ ܒܬܪ ܕܝܠܗ ܦܝܫܐ ܩܘܢܣܠ ܩܕܡܝܐ، ܒܐܡܪܐ ܝܠܗ ܗܡܫܐ ܝܗܘܐ مستمر ܓܘ بث أفكار الثورة الفرنسية. ܡܬܚܐ ܕܩܪܒܐ، ܝܥܢܝ ܐܝܓܗ ܕܐܙܠ ܠܗ ܥܒܕ ܗܘܐ ܩܪܒܐ، ܡܘܕܝ ܦܬܚ ܗܘܐ ܠܗ ܢܛܪ̈ܘܬܐ، ܐܡܪܝ ܗܘܐ ܠܗ ܒܪܘܢܐ ܕܩܘܡܐ، ܝܢ ابن الثورة. ܘܗܪ ܗܕܟ ܦܪܣ ܗܘܐ ܪܢܝܐ، ܝܥܢܝ ܐܢܐ ܬܚܡܢܝܬ̈ܐ ܕܝܗ، ܐܢܐ ܬܚܡܢܝܬ̈ܐ ܕܩܘܡܐ ܩܝܡ ܗܘܐ ܦܪܣ ܠܗ ܒܝܠ ܥܡܐ ܕܝܘܪܘܦ. ܬܪܝ، ܒܐܡܪܐ ܝܠܗ ܐܘܐ ܢܦܠܝܘܢ ܪܒܐ ܝܠܗ ܥܒܝܕܐ اهتمام بتنظيم حكومة والإدارة، ܥܒܝܕ ܠܗ اهتمام بتنظيم الحكومة والإدارة، ܘܥܒܝܕܐ ܝܠܗ ܫܠܝܛܘܬܐ ܟܠܝܗܝ ܡܢ ܡܫܬܐܠܢܘܬܐ ܕܡܕܒܪܢܘܬܐ ܕܗܘܦܪܟܐ. ܝܥܢܝ ܡܨܚ ܐܡܪܚ ܣܘܠܛܬܐ ܕܕܘܠܐ ܟܠܗ ܝܗܘܐ ܡܢ مسؤولية، ܐܡܪܚ، مديرية الولاية، ܝܥܢܝ ܝܗܘܐ ܐܢܝ ܡܕܒܪܢܘܬܐ ܕܗܘܦܪܟܐ، ܟܠܗ مسؤوليات ܕܘܠܐ ܝܗܘܐ ܐܠܝܗܝ. ܐܝܢܐ ܐܬܚ ܚܙܚ ܢܘܩܙܐ ܕܬܠܬܐ، ܒܐܡܪܐ ܝܠܗ ܢܦܠܝܘܢ ܩܝܡܐ ܝܠܗ ܥܒܕܐ اهتمام بقضايا، ܝܢ ܐܡܪܚ بشؤون المالية، ܡܨܝܐ ܝܠܗ ܩܕ دخل الحكومة الفرنسية ܡܙܝܕܐ ܒܡܟܦܫܬܐ ܕܡܕܥܝܬܐ، ܫܘܪܝܐ ܝܠܗ ܡܚܝܐ ܥܠ ܐܝܕܬ̈ܐ ܕܐܢܝ موظفين ܝܗܘܐ فاسدين، ܡܚܝܚܐ ܝܠܗ ܡܢ ܐܝܕܬ̈ܐ ܕܐܢܝ موظفين ܫܩܠܝ ܗܘܘ ܙܘܙ̈ܐ ܙܘܕܢ̈ܐ ܠܐܢܫ̈ܐ. ܗܪ ܗܕܟ ܕܪܐ ܒܐܡܪܐ ܝܠܗ، ܝܥܢܝ يعود الفضل، ܝܢ يرجع الفضل ܠܢܦܠܝܘܢ ܩܕ ܝܠܗ ܡܫܬܐܣܐ ܐܘܐ مصرف فرنسا، ܝܢ ܒܝܬ ܥܘܪܒܢܐ ܕفرنسا ܒܫܢܬܐ ܕܟܡܐ؟ ܒܫܢܬܐ ܕ1800، ܐܕܝܘܡ ܝܘܡܐ ܝܠܗ ܚܕ ܡܢ أقوى مؤسسات المالية ܓܘ ܥܠܡܐ، ܓܘ عالم ܟܠܗ، ܠܐ ܒܣ على صعيد الأوروبي ܝܢ ܓܘ فرنسا. ܐܘܐ ܒܝܬ ܥܘܪܒܢܐ ܕفرنسا، ܝܢ ܐܡܪܚ مصرف فرنسا ܕܝܠܗ ܡܫܬܐܣܐ ܠܗ ܢܦܠܝܘܢ ܫܢܬܐ ܕ1800، ܝܠܗ ܚܕ ܡܢ أقوى مؤسسات مالية ܓܘ عالم ܐܕܝܘܡ ܝܘܡܐ. ܗܪ ܗܕܟ ܢܦܠܝܘܢ ܡܨܝܐ ܝܠܗ ܕܥܒܕ ܚܕ ܬܪܥܘܬܐ، ܕܥܒܕ مصالحة ܥܡ ܦܦܐ، ܘܬܘܚܡ ܠܗ ܠܣܘܪܐ ܒܝܢܗ ܒܝܢ ܫܠܝܛܘܬܐ ܘܒܬܪ ܚܪܝܒ ܠܗ ܒܡܬܚܐ ܕܩܘܡܐ ܦܪܢܣܝܐ. ܝܥܢܝ ܠܐܟܐ ܡܨܝܐ ܝܠܗ ܕܥܒܕ ܚܕ ܣܙܓܪܬܐ ܡܢ ܦܦܐ، ܘܐܡܪܐ ܝܠܗ ܩܕ ܫܠܝܛܘܬܐ ܣܝܣܝܬܐ، ܝܥܢܝ ܓܪܓ محدد، ܝܥܢܝ سلطة سياسية ܕܗܘܝܐ ܬܐ سياسيين ܘܐܢܬ ܝܠܗ ܝܐ. ܐܝܐ ܐܘܝܘܬܐ ܡܘܕܝ ܗܘܐ؟ ܐܡܪܝ ܗܘܐ ܠܗ ܬܪܥܘܬܐ ܕكونكورديا. ܐܝܐ ܐܘܝܘܬܐ ܕكونكورديا ܝܗܘܐ ܦܝܫܐ ܩܛܝܪܬܐ ܒܝܠ ܢܦܠܝܘܢ ܘܦܦܐ ܦܝܘܣ ܫܒܝܥܝܐ. ܐܝܟܐ ܝܠܗ ܦܝܫܐ ܩܛܝܪܬܐ؟ ܦܝܫܐ ܝܠܗ ܩܛܝܪܬܐ ܓܘ ܩܨܪܐ ܕفرساي. ܦܝܫܐ ܝܠܗ ܩܛܝܪܬܐ ܓܘ ܩܨܪܐ ܕفرساي، وبالضبط ܝܘܡܐ ܕ15 ܒ7 1801 ܦܝܫܐ ܝܠܗ ܩܛܝܪܬܐ. ܦܦܐ ܝܠܗ ܡܘܕܘܝܐ ܒܫܘܠܛܢܐ ܦܪܢܣܝܐ، ܡܐ ܫܩܝܠ ܠܗ ܡܢ ܡܘܠܟܢܐ ܕܥܕܐ ܘܕܘܪܕܐ ܕܕܝܪܐ، ܒܫܪܛܐ ܕܦܪܥ ܫܘܠܛܢܐ ܒܣܘܢܝܬܐ ܕܓܒܪܐ ܡܢ ܓܙܐ ܕܐܘܚܕܢܘܬܐ. ܝܥܢܝ ܦܦܐ ܐܡܪܐ ܝܠܗ ܠܐ ܝܠܗ مشكلة ܐܢܐ ܟܠܗ أملاك، ܟܠܗ ܐܢܐ ܕܝܪܐ ܫܩܠ ܗܘܐ تابع للحكومة، ܒܣ ܓܪܓ حكومة حسب ܕܐܝܐ ܬܪܥܘܬܐ ܕكونكورديا ܕܦܝܫ ܠܗ ܩܛܝܪܬܐ ܒܝܠ ܢܦܠܝܘܢ ܒܘܢܦܪܬ ܘܦܦܐ ܦܝܘܣ ܫܒܝܥܝܐ ܒܫܢܬܐ ܕ1801، ܓܪܓ فرنسا، ܫܘܠܛܢܐ ܦܪܢܣܝܐ ܝܗܒܠ ܠܗ رواتب ܓܒܪܐ ܕܬܘܕܝܬܐ ܡܢ خزينة الدولة. ܡܢܕܝ ܐܚܪܢܐ ܕܝܠܗ ܥܒܝܕܐ ܠܗ، نقطة ܕܚܡܫܐ، ܐܡܪܐ ܝܠܗ ܢܦܠܝܘܢ ܝܠܗ ܥܒܝܕܐ اهتمام ܒܬܘܪܨܐ ܕܕܝܢܐ، ܝܥܢܝ ܬܘܪܨܐ ܕܒܝܬ ܕܝܢܐ، بإصلاح القضاء. ܐܡܪܐ ܝܠܗ ܟܕ ܛܟܣܐ ܕܕܝܢܐ ܓܘ فرنسا ܝܗܘܐ ܪܒܐ ܕܠܝܚܐ، ܝܗܘܐ ܪܒܐ مضطرب. ܝܥܢܝ ܟܠ ܐܬܪܐ ܓܪܓ ܗܘܐ ܚܝܠܢܐ ܘܒܥܐ ܕܗܘܐ ܚܝܠܢܐ، ܓܪܓ ܙܒܛܝ ܠܗ ܒܝܬ ܕܝܢܐ. ܐܢ ܒܝܬ ܕܝܢܐ، ܐܢ قضاء ܗܘܐ ܓܘܗ ܙܒܘܢܘܬܐ، ܗܘܐ ܓܘܗ فساد، ܟܠܗ دولة ܗܘܐ فساد. ܣܒܒ ܡܘܕܝ؟ ܩܡܝ ܥܒܕܐ تساهل، ܡܢܬܝ ܠܗ مجرمين، ܡܢܬܝ ܠܗ فاسدين، ܦܐ ܗܘ ܡܢܕܝ ܡܥܒܪ ܪܒܐ ܚܘܣܪܢܐ ܝܢ ܪܒܐ ܕܠܘܟܝܐ ܓܘ ܐܬܪܐ. ܐܡܪܐ ܝܠܗ ܘܐܝܬ ܬܡܐ ܛܟܣܐ ܣܢܝܢ ܦܝܫܢ̈ܐ ܙܒܢܐ ܚܕ ܝܗܒܠ ܠܗ ܢܦܠܝܘܢ ܣܝܥܬܐ ܕܕܝܢܐ ܡܬܒܬܐ ܕܩܢܘܢ̈ܐ ܓܘܪ̈ܐ. ܝܥܢܝ ܝܗܒܠ ܠܗ ܡܨܚ ܐܡܪܚ صلاحيات ܕܐܝܐ لجنة القضاء ܩܕ ܡܘ؟ ܩܕ ܡܬܒܝ ܗܘܐ قوانين عامة. ܦܝܫ ܠܗ ܦܘܠܛܐ ܫܢܬܐ ܕ1804، ܝܥܢܝ ܦܘܠܛܐ ܝܠܗ ܒܫܢܬܐ ܕ1804 ܩܢܘܢܐ. ܡܘܕܝ ܝܠܗ ܩܪܝܐ ܠܗ؟ ܩܪܝܐ ܝܠܗ ܒܫܡܐ ܕܩܢܘܢܐ ܕܢܦܠܝܘܢ. ܘܚܒܝܫ ܠܗ ܐܡܪܐ ܝܠܗ ܐܢܐ ܩܢܘܢ ܐܢܢܩܝܐ ܕܘܗܡܐ ܕܩܘܡܐ ܦܪܢܣܝܐ، ܝܥܢܝ أهم المبادئ الثورة الفرنسية. ܘܪܒܐ ܡܢ ܐܬܪ̈ܘܬܐ ܐܚܪ̈ܢܐ ܐܡܪܐ ܝܠܗ ܝܠܗ ܡܐܣܪܐ ܒܕܐܘܐ ܩܢܘܢܐ ܕܢܦܠܝܘܢ، ܘܪܒܐ ܡܢ ܐܬܪ̈ܘܬܐ ܡܘܦܠܚܐ ܝܠܗ ܡܢ ܕܐܢܐ ܩܢܘܢ̈ܐ ܓܘ ܡܬܒܬܐ ܕدستور ܕܝܗ. ܐܫܬܐ، ܐܦ ܐܡܪܐ ܝܠܗ ܥܒܝܕܐ ܝܠܗ اهتمام بإصلاحات عامة، ܝܥܢܝ إصلاحات عامة ܫܒܘܩ ܡܢ ܕܐܢܐ ܕܐܡܝܪܢ، ܨܒܘܬܐ ܡܠܝܐ، ܝܢ ܣܘܙܓܪܗ ܡܢ ܦܦܐ، ܝܢ ܥܒܝܕ ܠܗ إصلاح قضاء، ܐܦ إصلاحات عامة، ܡܚ ܡܘ؟ ܡܚ ܦܬܚܬܐ ܕܐܘܪ̈ܚܬܐ ܕܡܡܛܝܬܐ ܝܠܗ ܐܢܢܩܝܬܐ. ܪܒܐ ܕܘܟܢ̈ܐ ܩܝܡܐ ܝܠܗ، ܪܒܐ مستنقعات ܝܠܗ ܡܘܒܪܙܐ ܠܗ، ܩܡܘ ܥܒܝܕܐ ܠܗ ܕܘܟܢ̈ܐ ܩܕ ܦܬܚ ܗܘܐ شوارع ܡܢܕܝܢ̈ܐ، ܥܒܝܕ ܠܗ ܕܘܟܢ̈ܐ ܕܫܟܢܝ ܗܘܐ ܐܢܫ̈ܐ ܓܘܗ، ܒܢܝܐ ܠܗ ܓܫܪ̈ܐ، ܦܬܝܚܐ ܠܗ ܩܢܝܐ ܕܫܩܝܐ ܚܕܬܐ، ܒܢܝܐ ܠܗ ܩܨܪ̈ܐ ܪܒܪ̈ܒܐ، ܘܐܦ ܗܕܟ ܝܠܗ ܥܒܝܕܐ، ܐܡܪܚ اهتمام ܨܒܘܬܐ ܕܝܕܥܬܐ، ܘܠܘܒܠ ܠܗ ܡܘܠܦܬܐ ܕܠܫܢܐ ܦܪܢܣܝܐ، ܝܥܢܝ ܩܝܡܐ ܝܠܗ تشجيع ܩܐ ܩܪܐ ܠܫܢܐ ܦܪܢܣܝܐ، وأكيد علوم ܐܚܪ̈ܢܐ، ܘܩܝܡܐ ܝܠܗ ܪܒܐ ܡܢ ܕܐܢܐ طلاب الفرنسايا ܡܫܕܪ ܗܘܐ ܠܗ ܠܐܬܪ̈ܘܬܐ ܐܚܪ̈ܢܐ ܕܝܘܪܘܦ ܩܕ ܒܘܫ ܝܠܦܝ ܗܘܘ، ܒܘܫ ܗܘܝܐ ܗܘܐ ܠܗ ܡܪܕܘܬܐ، ܒܘܫ ܝܕܥܝ ܗܘܘ، ܝܥܢܝ ܡܥܪܦܝ ܗܘܘ ثقافات ܐܚܪ̈ܢܐ ܩܕ ܡܨܝ ܗܘܘ ܡܗܝܪܝ ܗܘܘ ܩܐ ܦܪܢܣܐ. ܬܐ ܚܙܚ ܐܡܦܪܛܘܪܘܬܐ، ܚܙܚ ܢܦܠܝܘܢ ܒܘܢܦܪܬ ܕܐܟܝ ܝܠܗ ܦܝܫܐ ܐܡܦܪܛܘܪ. ܦܝܫ ܠܗ ܢܦܠܝܘܢ ܫܠܝܛܐ ܘܠܐ ܦܝܫ ܠܗ ܦܝܫ ܩܪܝܐ ܐܡܦܪܛܘܪ ܫܒܘܩ ܡܢ ܫܡܐ. ܝܥܢܝ ܟܠ صلاحيات الإمبراطور ܐܝܬ ܗܘܐ ܠܗ، ܒܣ ܟܠܝܬܐ ܩܕ ܐܡܪܝ ܠܗ ܐܡܦܪܛܘܪ. ܝܥܢܝ ܠܐ ܗܘܐ ܥܒܝܕܐ ܠܗ، ܝܗܒܠ ܠܗ لقب ܕܐܡܦܪܛܘܪ. ܘܒܪܐ ܠܗ ܐܗܐ، ܐܝܡܢ ܝܠܗ ܦܝܫܐ؟ ܒܫܢܬܐ ܕ1804. ܐܡܪܐ ܝܠܗ ܐܝܓܗ ܕܝܠܗ ܥܒܝܕܐ، ܫܢܬܐ ܕ1804، ܐܝܓܗ ܕܝܠܗ ܥܒܝܕܐ ܐܘܐ ܡܘܬܒܐ ܕܚܘܪܕܩܢܐ، ܝܗܒܠ ܠܗ ܐܘ مجلس الشيوخ ܝܗܒܠ ܠܗ ܐܘܐ لقب، ܘܦܣܝܩܐ ܝܠܗ ܥܡܐ ܦܪܢܣܝܐ، ܥܒܝܕܐ ܝܠܗ استفتاء عام. ܓܘ ܕܐܘܐ استفتاء عام، ܥܡܐ ܦܪܢܣܝܐ ܩܒܠܐ ܝܠܗ ܩܕ ܦܐܫ ܐܡܦܪܛܘܪ، ܘܗܘܝܐ ܝܠܗ ܐܢܐ مراسيم ܐܡܪܚ تتويج ܓܘ كنيسة نوتردام. نوتردام، ܥܕܬܐ ܕنوتردام، ܝܥܢܝ كنيسة السيدة العذراء، ܝܥܢܝ مريم العذراء، ܐܘ ܐܝܐ كنيسة ܩܡ ܕܐ ܫܢܬܐ، ܝܥܢܝ ܕܐ ܫܢܬܐ ܘܚܕ ܡܢܕܝ ܩܝܕ ܗܘܐ ܠܗ. ܩܝܕ ܗܘܐ ܠܗ ܐܝܐ كاتدرائية ܕܝܗ ܦܝܫܐ ܓܘܗ ܕܝܗ ܢܦܠܝܘܢ ܒܘܢܦܪܬ ܐܡܦܪܛܘܪ. ܘܡܘܬܒ ܠܗ ܬܓܐ ܥܠ ܪܫܐ ܕܝܗ، ܘܡܘܕܝ ܝܠܗ ܦܝܫܐ ܩܪܝܐ؟ ܦܝܫܐ ܝܠܗ ܩܪܝܐ ܐܡܦܪܛܘܪ ܢܦܠܝܘܢ ܩܕܡܝܐ. أكيد ܦܦܐ ܝܗܘܐ حاضر ܓܘ ܥܕܢܐ ܕܪܫܡܬܐ ܕܢܦܠܝܘܢ، ܐܡܦܪܛܘܪ ܢܦܠܝܘܢ ܩܕܡܝܐ. ܐܢ ܐܬܚ ܚܙܚ ܢܦܠܝܘܢ ܓܘ ܨܘܬܐ ܕܝܗ ܥܕܢܐ، ܓܘ كلمة ܕܝܗ ܥܕܢܐ ܕܝܠܗ ܦܝܫܐ ܐܡܦܪܛܘܪ، ܡܕܘܥܐ ܝܠܗ ܩܕ ܗܘ ܗܪ ܓܘܓ على مبادئ الثورة الفرنسية، ܘܓܪܓ ܗܘܐ مساواة، ܓܪܓ ܗܘܐ ܐܚܘܬܐ، ܓܪܓ ܗܘܐ ܫܘܝܘܬܐ ܒܝܠ ܐܢܫ̈ܐ ܕܦܪܢܣܐ. ܘܡܪܝܙܐ ܝܠܗ ܐܬܐ ܦܪܢܣܝܬܐ ܡܢ ܬܠܬܐ ܡܬܠܬ̈ܐ ܡܓܘܢ̈ܐ. ܐܠܐ ܐܘܐ ܢܦܠܝܘܢ ܒܘܢܦܪܬ ܠܐ ܝܠܗ ܥܒܝܪܐ ܚܕ ܡܬܚܐ ܪܒܐ ܝܪܝܟܐ، ܝܢ ܥܒܝܪܐ ܝܠܗ ܡܬܚܐ ܟܪܝܐ، ܚܙܚ ܡܫܘܚܠܦܐ ܝܠܗ ܪܒܐ ܡܢܕܝܢ̈ܐ، ܕܐܬܚ ܡܫܘܚܠܦܐ ܝܠܗ ܪܒܐ ܚܙܘܐ. ܡܢ ܡܢܕܝܢ̈ܐ ܕܝܠܗ ܡܫܘܚܠܦܐ ܠܗ، ܐܝܬ ܗܘܐ ܚܕܟܡܐ ܝܗܘܐ إيجابية ܘܐܝܬ ܗܘܐ ܚܕܟܡܐ ܝܗܘܐ سلبية. ܡܢ ܚܙܘܐ ܕܡܫܘܚܠܦܝ ܠܗ ܦܝܫ ܠܗ ܡܘܕܥܪܐ ܣܘܪܓܕܐ ܫܡܫܝܐ ܡܢ ܓܒ ܣܘܪܓܕܐ ܕܩܘܡܐ. ܦܝܫ ܠܗ، ܐܟܐ ܡܘܕܥܪܐ ܝܠܗ ܐܘܐ ܐܡܪܚ التقويم الشمسي ܡܢ ܓܒ ܕܗܘ ܣܘܪܓܕܐ ܕܩܘܡܐ. ܐܢ ܐܬܚ ܚܙܚ، ܡܨܚ ܚܙܚ ܓܘ internet ܩܕ ܣܘܪܓܕܐ ܕܩܘܡܐ ܦܪܢܣܝܐ ܝܗܘܐ ܦܪܝܫܐ، ܡܨܚ ܩܪܚ ܚܙܚ ܒܣ ܕܝܗ، ܐܟܐ ܠܝܬ ܠܝ ܚܕ ܫܟܠܐ ܕܗܘ ܣܘܪܓܕܐ ܕܩܘܡܐ ܡܚܙܝܢ ܗܘܐ ܠܗ، ܐܠܐ ܚܘ ܕܐܟܝ ܗܘܐ ܦܘܠܝܐ. ܗܪ ܗܕܟ، ܐܡܪܐ ܝܠܗ ܡܢ ܓܒ ܐܘܐ ܩܪܐ ܗܘܐ ܟܘܢܝܐ، ܡܢ ܓܒ ܩܪܝ ܗܘܐ ܬܐ ܚܕ ܒܪ ܐܬܪܐ، ܝܥܢܝ ܕܐܡܪܝ ܗܘܐ ܠܗ مواطن، ܓܪܓ ܐܡܪܝ ܗܘܐ ܠܗ monsieur، monsieur ܝܥܢܝ ܗܘܐ ܡܚ سيد، ܡܚ سيد، ܝܥܢܝ احتراما ܩܐ مواطن الفرنسي. ܫܒܘܩ ܡܢ ܕܐܝܐ، ܐܠܐ ܫܪܪܬܐ ܕܛܟܣܐ ܫܘܚܠܦ ܠܗ ܪܒܐ. ܚܙܝܬܘܢ ܐܟܐ ܛܟܣܐ ܕܫܘܠܛܢܐ ܐܡܪܐ ܝܠܗ ܡܫܘܚܠܦ ܠܗ ܪܒܐ، ܘܪܒܐ ܡܢ ܕܐܢܐ صحفيين، ܪܒܐ ܡܢ ܕܐܢܐ جرائد ܟܬܒܝ ܗܘܘ ܕܪܩܘܒܠ ܕܝܗ ܩܝܡܐ ܡܬܘܝ ܕܝܩܘܬܐ ܐܠܗ، ܩܝܡܐ ܝܠܗ ܕܒܝܩܐ ܪܒܐ صحفيين، ܐܡܪܐ ܝܠܗ ܗܠ ܐܝܓܗ ܕܝܠܗ ܦܝܫܐ ܢܦܠܝܘܢ ܫܠܝܛܐ ܛܪܘܢܝܐ ܒܘܫ ܡܢ ܛܪܘܢܘܬܐ ܕܒܝܬ ܒܘܪܒܘܢ. ܗܐ. ܐܟܐ مشكلة ܝܠܗ. ܗܘ ܩܕܡܝܐ ܝܗܘܐ ܘܬܝܐ، ܐܡܪܐ ܝܠܗ ܓܪܓ ܗܘܐ ܚܐܪܘܬܐ، حرية، ܓܪܓ ܗܘܐ، ܗܘܚ ܟܠܢ ܡܚ ܐܚܘܢܘ̈ܬܐ، ܓܪܓ ܗܘܐ مساواة. ܐܟܐ ܒܬܪ ܕܝܠܗ ܦܝܫܐ ܫܠܝܛܐ، ܦܝܫܐ ܝܠܗ ܛܪܘܢܝܐ ܒܘܫ ܡܢ ܛܪܘܢܘܬܐ ܕܒܝܬ ܒܘܪܒܘܢ. بالضبط ܠܐܝܐ ܕܢܦܠܝܘܢ ܕܟܝܪܝ ܒܕܐ مقولة ܐܡܝܪܗ علي الوردي ܓܘ ܚܕ ܡܢ ܟܬܒ̈ܐ ܕܝܗ، لمحات الاجتماعية من تاريخ العراق الحديث، ܐܡܪ ܩܐ ܛܘܦܣܐ، ܐܢ ܗܘܐ ܚܕ ܡܠܟܐ ܝܢ ܚܕ ܡܨܚ ܐܡܪܚ ܪܫܢܐ ܪܒܐ ܕܝܟܬܬܘܪܝܐ، ܟܠ ܐܢܝ ܐܚܪ̈ܢܐ ܦܠܚܝ ܕܐܡܪܝ ܐܘܐ ܝܠܗ دكتاتور، ܝܠܗ دكتاتور، ܒܥܝ ܡܢܦܠܝ ܠܗ. ܐܡܪܐ ܝܠܗ ܐܝܓܗ ܕܐܬܐ ܐܢܝ ܒܫܘܦܐ ܕܝܗ على أساس ܡܘܢܦܠ ܠܗ ܐܘܐ ܕܝܠܗ ܕܝܟܬܬܘܪܝܐ ܕܐܬܝ ܐܢܝ ܦܝܫܝ ܕܝܡܘܩܪܛܝܐ. ܐܡܪܐ ܝܠܗ ܐܢܝ ܦܝܫܝ ܒܘܫ ܕܝܟܬܬܘܪܝܐ ܡܢ ܕܗܘ ܕܝܗܘܐ ܩܕܡ ܡܢܝܗܝ. وبالضبط ܐܕܝܘܡ ܝܠܗ ܡܛܒܘܩܐ ܩܕ ܢܦܠܝܘܢ ܘܐܢܐ ܘܩܘܡܐ ܦܪܢܣܝܐ ܝܠܗ ܩܝܡܐ ܥܠ ܒܝܬܘܬܐ ܕܒܝܬ ܒܘܪܒܘܢ ܘܠܘܝܣ 14 ܘ15 ܘ16 ܘܐܢܝ ܕܩܕܡ ܡܢܝܗܝ، ܣܒܒ ܝܗܘܐ ܒܛܪܘܢܐ ܠܐ ܗܘܐ ܦܠܚܐ ܕܪܣ. ܐܦ ܐܘ ܐܕܝܘܡ ܩܝܡܐ ܡܦܠܘܚܐ ܐܝܐ، ܐܘ ܛܠܘܡܝܐ، ܐܝܐ ܕܝܟܬܬܘܪܝܘܬܐ ܡܢ ܥܡܐ ܦܪܢܣܝܐ. ܘܚܪܬܐ ܫܒܘܩ ܡܢ ܕܐܝܐ ܡܘܪܐ ܠܗ ܦܪܢܣܐ ܓܘ ܩܪܒܐ، ܘܐܡܪܐ ܝܠܗ ܬܪܥܘܬܐ ܕܥܡܝܢ̈ܐ ܕܡܪܢ ܕܝܠܗ ܦܝܫܐ ܩܛܝܪܬܐ ܫܢܬܐ ܕ1802 ܒܝܠ ܦܪܢܣܐ ܘܒܝܠ ܒܪܝܛܢܝܐ، ܐܡܪܐ ܝܠܗ ܠܐ ܝܠܗ ܡܘܫܠܬܐ ܪܒܐ، ܘܡܢܬܐ ܝܠܗ ܬܪܬܝܢ ܫܢ̈ܐ ܚܪܬܐ ܠܓܝܐ ܠܐ ܝܠܗ. ܘܬܪܘܝ ܣܘܦ̈ܐ، ܝܥܢܝ ܐܢ ܗܘܐ ܦܪܢܣܐ ܘܐܢ ܗܘܐ ܒܪܝܛܢܝܐ، ܐܡܪܐ ܗܡܫܐ ܝܗܘܐ ܗܙܪ ܩܐ ܦܠܫܝ ܗܘܘ. ܗܡܫܐ ܝܗܘܐ ܗܙܪ ܩܐ ܦܠܫܝ ܗܘܘ. ܐܡܪܐ ܝܠܗ ܢܦܠܝܘܢ ܙܝܕ ܠܗ ܝܥܢܝ، ܝܥܢܝ طموحات ܕܝܗ ܙܝܕ ܠܗ، ܩܕ ܡܘ، ܐܡܪܐ ܝܠܗ ܩܕ ܕܥܒܕ ܗܘܐ ܪܘܝܚܘܬܐ ܕܪܩܘܒܠ، ܝܢ ܟܒܫ ܗܘܐ ܠܗ ܒܪܝܛܢܝܐ. ܘܪܘܝܚ ܠܗ ܫܠܝܛܘܬܐ ܐܪܥܐ ܟܘܦܐ ܘܪܐܝܢ ܘܫܘܠܛܢܐ ܥܠ ܢܗܪܐ ܕܡܝܣܝܣܝܦܝ ܒܐܡܪܝܟܐ. ܝܥܢܝ ܐܘܐ ܢܦܠܝܘܢ ܐܝܬ ܗܘܐ ܠܗ ܐܡܪܢ ܒܥܐ ܗܘܐ ܡܫܠܛܢ ܗܘܐ ܥܠ ܐܪ̈ܥܬܐ ܟܘܦܐ، ܝܥܢܝ ܥܠ ܗܘܠܢܕܐ ܘܥܠ ܪܐܝܢ. ܗܪ ܗܕܟ ܡܫܘܠܛܢܐ ܡܛܝܐ ܠܗ ܗܠ ܢܗܪܐ ܕܡܝܣܝܣܝܦܝ ܐܟܐ ܓܘ ܐܡܪܝܟܐ. ܐܘܐ ܝܠܗ ܢܗܪܐ ܕܡܝܣܝܣܝܦܝ ܓܘ ܐܡܪܝܟܐ. ܘܙܝܕ ܠܗ ܙܕܘܥܬܐ ܒܪܝܛܢܝܐ ܡܢ ܓܪܘܣܬܐ، ܝܥܢܝ ܐܘ ܒܪܝܛܢܝܐ ܙܕܥܝܐ ܝܗܘܐ ܡܢ، ܝܥܢܝ ܡܢ ܕܐܝܐ ܪܘܚܬܐ ܕܦܪܢܣܐ ܘܪܘܚܬܐ ܕܫܠܝܛܘܬܐ ܪܥܫ ܠܗ ܒܩܢܛܐ ܥܠ ܬܓܪܘܬܐ ܡܫܡܪܝܬܐ. ܝܥܢܝ ܐܡܪܐ ܝܠܗ ܐܢܐ ܦܪܢܣܝ̈ܐ ܐܢ ܥܒܕܝ ܗܪ ܗܕܟܐ توسع، ܝܠܗ خطر على التجارة ܕܝܢ العالمية، ܗܪ ܗܕܟ ܝܠܗ خطر احتمال ܐܢ مستعمرات ܐܝܬܠܢ ܕܐܙܠܝ ܫܩܠܝ ܠܗ ܡܢܢ. ܟܠ ܐܢ ܥܠܬܐ ܐܡܪܐ ܝܠܗ ܚܘܕܬܐ ܩܪܒܐ ܓܗܐ ܐܚܪܬܐ. ܦܣܝܩ ܠܗ ܒܪܝܛܢܝܐ ܩܪܒܐ ܥܠ ܦܪܢܣܐ. ܐܟܐ ܡܩܪܘܪܐ ܝܠܗ ܒܪܝܛܢܝܐ ܕܥܒܕܐ ܩܪܒܐ ܥܠ ܦܪܢܣܐ ܫܢܬܐ ܕ1804. ܘܢܦܠܝܘܢ ܝܠܗ ܚܕܝܐ ܒܕܐܘܐ ܩܪܒܐ. ܓܘܪܒ ܠܗ ܦܪܩ ܥܠ ܒܪܝܛܢܝܐ ܠܫܪܪܬܐ ܕܣܘܟܝܐ. ܝܥܢܝ ܢܦܠܝܘܢ ܝܠܗ ܚܕܝܐ ܓܘ ܕܝܠܗ ܐܡܝܪܐ ܐܚܢܝ ܦܠܫܚ ܡܢܘܟ. ܘܓܘܪܒܐ ܠܗ ܩܕ ܦܪܩ ܥܠ ܒܪܝܛܢܝܐ ܕܡܚܩܩ ܗܘܐ آمال ܕܝܗ. ܐܠܐ ܐܢ ܐܬܚ ܚܙܚ، ܚܪܬܐ ܢܦܠܝܘܢ ܬܝܒܐ ܝܠܗ ܡܬܘܚܡܢܐ ܝܠܗ، ܐܡܪܐ ܝܠܗ، ܐܠܐ ܢܦܠܝܘܢ ܫܒܝܩ ܠܗ ܠܬܪܡܝܬܐ ܕܓܘܫܬܐ ܕܓܙܪܝܬܐ ܒܪܝܛܢܝܐ. ܗܐ. ܩܡܘܕܝ ܐܟܐ ܚܙܚ ܢܦܠܝܘܢ ܝܠܗ ܫܒܝܩ ܠܗ ܐܝܐ فكرة ܕܐܡܪܚ احتلال ܐܢܐ ܓܙܪܝܬܐ ܒܪܝܛܢܝܐ، ܝܥܢܝ ܝܠܗ ܐܝܐ جزيرة البريطانية، ܩܡܘܕܝ ܝܠܗ ܫܒܝܩ ܠܗ ܐܝܐ فكرة ܕܐܙܠ ܗܘܐ، ܕܥܒܕ ܗܘܐ ܠܗ احتلال؟ أكيد ܐܝܬ ܗܘܐ ܠܗ أسباب. ܥܕܬܐ ܕܚܘܡܣܢ̈ܐ ܒܡܢܬܝܬܐ ܛܘܦܐ ܒܪܝܛܢܝܐ ܡܐ ܒܬ ܥܒܕ ܢܦܠܬܐ ܕܬܪܡܝܬܐ. ܙܘ ܐܢ ܐܬܚ ܚܙܚ ܩܕ ܢܦܠܝܘܢ ܐܝ ܝܠܗ ܦܪܢܣܐ. ܫܘ ܐܘܪܚܐ ܠܝܬ ܠܗ ܐܘܪܚܐ ܒܪܝܬܐ ܝܢ ܠܝܬ ܠܗ ܐܘܪܚܬܐ ܕܡܛܐ ܐܠܐ ܓܪܓ ܡܐܟܐ ܐܬܐ ܡܫܠܛܢ ܠܐܟܐ ܠܐܢܐ ܓܙܪܝܬܐ ܒܪܝܛܢܝܐ، ܓܪܓ ܡܫܠܛܢ ܐܠܗܐ ܒܐܘܪܚܐ ܕܝܡܐ، ܘܐܚܢܝ ܐܡܝܪܢ ܓܘ ܝܡܐ ܢܦܠܝܘܢ ܠܐ ܡܨܐ ܗܘܐ ܒܒ. ܦܐ ܝܥܢܝ ܐܘ مشروع ܝܠܗ ܫܩܠ ܠܗ، ܝܠܗ فشل ܐܘ مشروع، ܠܐ ܡܢܬܝܬܐ ܕܐܘ مشروع ܕܝܗ، ܣܒܒ ܝܕܥ ܗܘܐ ܠܐ ܡܨܐ ܗܘܐ ܡܛܐ ܗܘܐ ܠܒܪܝܛܢܝܐ ܘܫܠܛܢ ܗܘܐ ܥܠ ܕܐܢܐ ܓܙܪܝܬܐ ܕܝܗܝ. ܘܐܡܪܐ ܝܠܗ ܐܬܐ ܠܗ ܐܗܐ ܫܘܠܛܢܐ ܓܘ ܒܪܝܛܢܝܐ ܘܝܠܝܡ ܒܘܫ ܡܫܡܥ ܒܥܠܕܒܒܘܬܐ ܠܢܦܠܝܘܢ. ܝܥܢܝ ܓܘ ܕܐܘܐ ܡܬܚܐ ܐܬܐ ܠܗ ܚܕ ܐܚܪܢܐ ܓܘ ܒܪܝܛܢܝܐ ܕܝܗܘܐ ܫܡܗ ܕܝܗ ܘܝܠܝܡ، ܐܘܐ ܒܘܫ ܣܢܝ ܗܘܐ ܕܢܦܠܝܘܢ. ܘܐܦ ܗܘ ܩܝܡܐ ܝܠܗ ܡܛܘܪܣܐ ܠܗ ܚܕ ܩܕܡܐ ܐܚܪܢܐ، ܝܥܢܝ ܡܛܘܪܣܐ ܠܗ ܚܕ ܒܩܝܡܐ ܐܚܪܢܐ ܕܪܩܘܒܠ ܦܪܢܣܐ ܫܢܬܐ ܕ1805. ܡܘܕܝ ܝܠܗ ܩܪܝܐ ܠܗ؟ ܩܪܝܐ ܝܠܗ ܒܪܩܝܡܐ ܬܠܝܬܝܐ ܕܝܘܪܘܦ. ܡܢ ܕܐܢܝ ܝܗܘܐ ܬܪܝܨܐ ܐܘܐ. ܐܘܐ ܝܗܘܐ ܬܪܝܨܐ ܡܢ ܒܪܝܛܢܝܐ ܘܢܡܣܐ ܘܪܘܣܝܐ ܘܣܘܝܕ. ܝܥܢܝ ܡܢ ܒܪܝܛܢܝܐ، ܘܗܪ ܗܕܟ ܢܡܣܐ ܘܪܘܣܝܐ ܘܣܘܝܕ. ܐܢܐ ܝܗܘܐ ܐܢ ܐܬܪ̈ܘܬܐ ܕܗܘܐ ܓܘ ܒܪܩܝܡܐ. ܐܡܝܪܢ ܝܗܘܐ ܡܢ ܒܪܝܛܢܝܐ ܘܢܡܣܐ ܘܪܘܣܝܐ ܘܣܘܝܕ. ܐܢܐ ܝܠܗ ܥܒܝܕܐ ܒܪܩܝܡܐ ܬܠܝܬܝܐ ܕܝܘܪܘܦ ܕܪܩܘܒܠ ܢܦܠܝܘܢ. ܐܠܐ ܐܡܪܐ ܝܠܗ ܢܦܠܝܘܢ ܕܝܪܐ ܝܠܗ ܡܢ ܟܒܫܬܐ ܕܒܪܝܛܢܝܐ، ܝܥܢܝ ܫܩܝܠܐ ܝܠܗ فكرة ܕܟܒܫܬܐ ܕܒܪܝܛܢܝܐ ܘܙܝܠܐ ܝܠܗ ܠܘܫܥܐ ܥܡ ܥܠܕܒܒ̈ܐ ܐܚܪ̈ܢܐ ܓܘ ܝܒܫܬܐ ܕܝܘܪܘܦ. ܦܠܝܫܐ ܝܠܗ ܓܘ ܩܪܒܐ ܕܪܩܘܒܠ ܢܡܣܐ، ܣܓܐ ܠܗ ܐܠܗ ܓܘ ܚܕ ܩܪܒܐ ܕܐܡܪܝ ܠܗ ܩܪܒܐ ܕܕܘܠܡ. ܒܫܢܬܐ ܕܟܡܐ؟ ܒܫܢܬܐ ܕ1805. ܐܡܪܐ ܝܠܗ ܡܨܝܐ ܝܠܗ ܕܥܒܪ ܠܐܟܐ ܓܘ ܢܡܣܐ العاصمة ܕܝܗ ܒܝܢܐ، ܙܓܝܢܐ، ܝܥܢܝ ܩܪܝܡܐ ܝܠܗ. ܘܒܪܝܛܢܝܐ ܥܕܢܐ ܒܝܬܐ ܥܒܕܐ ܥܘܙܝܐ ܓܘ ܝܡܐ. ܘܣܓܐ ܠܗ Lord Nelson ܥܠ ܛܘܦܐ ܦܪܢܣܝܐ. ܝܥܢܝ Lord Nelson ܡܨܝܐ ܝܠܗ ܩܪܡ ܩܐ ܕܐܘܐ ܢܦܠܝܘܢ ܓܘ ܩܪܒܐ ܬܪܦܠܓܪ، ܘܡܚܐ ܠܗ ܬܪܘܝ ܡܚܝܬ̈ܐ ܒܛܘܦܐ ܦܪܢܣܝܐ ܘܐܣܦܢܝܐ. ܝܥܢܝ ܐܘܐ Lord Nelson ܡܨܝܐ ܝܠܗ ܩܕ ܡܚܐ ܠܐܣܛܘܠܐ الفرنسي ܘܐܣܦܢܝ. Lord Nelson ܦܝܫܐ ܝܠܗ ܩܛܝܠܐ ܒܡܬܚܐ ܕܩܪܒܐ، ܥܕܢܐ ܕܣܓܐ ܠܗ ܓܘܗ. ܝܥܢܝ ܕܘܙ ܩܪܝܡܐ ܠܗ ܐܢܝ، ܒܣ ܐܘܐ Lord Nelson ܡܣܟܢܐ ܦܝܫܐ ܝܠܗ ܩܛܝܠܐ ܓܘ ܕܐܘܐ ܩܪܒܐ. ܒܐܡܪܐ ܐܘܡܝܢ ܠܗ ܢܦܠܝܘܢ ܥܒܕܐ ܥܘܙܝܐ ܕܥܕܘ̈ܐ ܓܘ ܝܒܫܬܐ ܕܝܘܪܘܦ، ܘܬܦܝܩ ܠܗ ܒܓܝܣܐ ܕܦܪܢܣܝܣ ܬܪܝܢܐ ܐܡܦܪܛܘܪ ܕܢܡܣܐ. ܡܢ ܕܐܢܝ ܠܩܝܡܐ ܦܠܫܐ ܩܝܡܐ ܝܠܗ ܠܒܫܐ ܡܢ ܐܡܦܪܛܘܪ ܦܪܢܣܝܣ ܬܪܝܢܐ ܐܡܦܪܛܘܪ ܕܢܡܣܐ، ܘܐܣܟܢܕܪ ܩܝܣܪ ܕܪܘܣܝܐ ܓܘ ܚܕ ܩܪܒܐ ܐܚܪܢܐ. ܡܘܕܝ ܫܡܐ ܕܝܗ؟ ܝܗܘܐ ܩܪܒܐ ܕܐܘܣܬܪܠܝܬܙ، ܐܝܡܐ ܒܟܢܘܢ ܩܕܡܝܐ ܒܫܢܬܐ ܕ1805. ܒܐܡܪܐ ܝܠܗ ܘܩܢܐ ܠܗ ܢܦܠܝܘܢ ܩܪܒܐ ܓܘ ܝܘܫܐ ܘܡܠܝܨܐ ܢܡܣܐ ܠܓܪܫܬܐ ܡܢ ܒܬܪ ܩܝܡܐ ܬܠܝܬܝܐ. ܝܥܢܝ ܐܟܐ ܢܦܠܝܘܢ ܩܪܝܡܐ ܝܠܗ ܘܢܡܣܐ ܦܝܫܐ ܝܠܗ ܡܓܒܘܪ ܩܕ ܓܪܫܐ ܡܢ ܕܐܘ ܒܬܪ ܩܝܡܐ ܬܠܝܬܝܐ، ܒܬܪ ܕܝܠܗ ܚܣܝܪܬܐ ܠܗ ܫܠܝܛܘܬܐ ܘܡܘܕܐ ܠܗ ܒܢܦܠܝܘܢ ܡܠܟܐ ܠܐܝܛܠܝܐ. ܝܥܢܝ ܐܝܛܠܝܐ ܚܣܪ ܠܗ ܩܐ ܢܦܠܝܘܢ ܒܬܪ ܕܐܘ ܩܪܒܐ ܕܐܘܣܬܪܠܝܬܙ. ܐܢ ܐܙܠܚ ܚܙܚ ܠܐܟܐ ܚܕ سؤال ܡܨܚ ܐܡܪܚ ܕܥܒܕܚ ܡܚܠܠ ܬܐ ܡܘܕܝ ܦܠܫ ܠܗ ܢܦܠܝܘܢ ܥܡ ܦܪܘܣܝܐ ܒܗܝ ܕܒܝܥ ܠܗ ܠܒܬܪ ܩܝܡܐ ܬܠܝܬܝܐ؟ ܬܐ ܡܘܕܝ ܢܦܠܝܘܢ ܠܒܝܫܐ ܝܠܗ ܡܢܗ؟ ܒܐܡܪܐ ܝܠܗ ܥܠܬܐ ܕܠܐ ܩܢܝܬܐ ܥܠ ܗܢܘܒܪ ܩܘܘܠ ܠܗ ܒܐ ܢܦܠܝܘܢ. ܝܥܢܝ ܦܪܘܣܝܐ ܬܐ ܡܘܕܝ ܝܠܗ ܥܒܪܐ ܓܘ ܐܠܡܢܝܐ، ܬܐ ܡܘܕܝ ܝܠܗ ܥܒܪܐ ܓܘ ܕܐܘܐ ܒܬܪ ܩܝܡܐ ܬܠܝܬܝܐ ܕܪܩܘܒܠ ܢܦܠܝܘܢ؟ ܗܘ ܝܗܒܠ ܗܘܐ ܠܗ وعد ܩܕ ܗܢܘܒܪ ܟܐ ܝܗܒܠ ܗܘܐ ܠܗ ܛܠܗܐ، ܠܐ ܦܠܫܝ ܗܘܐ ܕܪܩܘܒܠ ܕܝܗ ܘܠܐ ܝܠܗ ܦܠܝܛܐ ܒܩܘܠܐ ܕܝܗ. ܦܐ ܦܝܫܐ ܝܠܗ ܡܓܒܘܪ ܐܦ ܐܢܝ ܥܒܝܪܐ ܝܠܗ ܓܘ ܕܐܘܐ ܒܬܪ ܩܝܡܐ ܬܠܝܬܝܐ. ܘܐܚܪܢܐ ܚܙܚ ܫܡܝܛ ܠܗ، ܐܟܐ ܕܐܡܪܚ ܫܡܝܛ ܠܗ مقصد ܕܝܢ ܝܠܗ ܢܦܠܝܘܢ، ܝܥܢܝ ܢܦܠܝܘܢ ܫܡܛܐ ܝܠܗ ܠܓܝܣܐ ܕܦܪܕܪܝܟ ܘܝܠܝܡ ܬܠܝܬܝܐ ܕܝܗܘܐ ܡܠܟܐ ܕܐܠܡܢܝܐ ܒܪܘܣܝܐ ܓܘ ܚܕ ܩܪܒܐ. ܡܘ ܐܡܪܝ ܗܘܐ ܠܗ؟ ܐܡܪܝ ܗܘܐ ܠܗ ܩܪܒܐ ܕܝܢܐ ܒܫܢܬܐ ܕܟܡܐ؟ ܒܫܢܬܐ ܕ1806. ܒܐܡܪܐ ܝܠܗ ܘܐܝܐ ܐܘܐ ܓܝܣܐ ܦܪܘܣܝܐ، ܝܥܢܝ ܐܗܐ سمعة ܕܝܗ ܨܦܝܝ ܕܝܗܘܐ ܩܢܝܐ ܠܗ ܒܙܒܢܐ ܕܦܪܕܪܝܟ ܓܘܪܐ، ܟܠܗ ܚܣܪ ܠܗ، ܝܥܢܝ ܙܠܐ ܝܠܗ ܒܣܒܒ ܚܣܪܬܝܗܝ ܩܕܡ ܢܦܠܝܘܢ. ܚܪܬܐ ܒܐܡܪܐ ܝܠܗ ܢܦܠܝܘܢ ܗܪ ܦܠܫܐ ܝܗܘܐ. ܚܪܬܐ ܓܘ ܦܠܫܐ ܕܪܘܣܝܐ، ܬܦܝܩܐ ܝܠܗ ܒܓܝܣܐ ܪܘܣܝܐ ܓܘ ܦܪܘܣܝܐ ܡܕܢܚܝܬܐ، ܝܥܢܝ ܓܘ ألمانيا الشرقية، ܩܪܝܡܐ ܝܠܗ ܐܠܗ ܩܛܐ ܓܘ ܫܢܬܐ ܕ1807، ܘܗܘܝܐ ܝܠܗ ܚܕ، ܐܡܪܚ ܣܙܓܪܬܐ، ܐܡܪܚ ܩܝܡܐ ܬܠܣ ܒܝܠ ܕܐܢܝ ܘܕܐܢܝ، ܒܝܠ ܪܘܣܝܐ ܘܒܝܠ ܢܦܠܝܘܢ. ܝܗܘܐ ܡܫܒܗܐ ܒܝܠ ܢܦܠܝܘܢ ܘܐܣܟܢܕܪ. ܝܥܢܝ ܐܝܐ ܝܠܗ ܡܘܕܝ؟ ܩܝܡܐ ܦܝܫ ܠܗ ܩܛܝܪܐ ܒܝܠ ܢܦܠܝܘܢ ܘܐܣܟܢܕܪ ܩܝܣܪ ܕܪܘܣܝܐ ܩܕܡܝܐ ܒܫܢܬܐ ܕܟܡܐ؟ ܒܫܢܬܐ ܕ1807. ܒܐܡܪܐ ܝܠܗ ܣܘܙܓܪܗ ܟܠ ܡܢ ܦܪܢܣܐ ܘܪܘܣܝܐ، ܝܥܢܝ ܓܘ ܕܐܘܐ ܩܝܡܐ ܬܠܣ ܡܘܕܝ ܝܠܗ ܥܒܕܐ؟ ܢܦܠܝܘܢ ܘܩܝܣܪ ܕܪܘܣܝܐ ܦܝܫܐ ܝܠܗ ܚܘܪܢܐ ܩܕ ܠܒܫܝ ܗܘܘ ܕܪܩܘܒܠ ܕܐܢܝ، ܠܒܫܝ ܗܘܘ ܕܪܩܘܒܠ ܒܪܝܛܢܝܐ. ܘܐܟܐ ܒܐܡܪܐ ܝܠܗ ܐܟܐ، ܝܥܢܝ ܒܬܪ ܡܩܘܘܠ ܠܗ ܕܠܒܫܝ ܕܪܩܘܒܠ ܒܪܝܛܢܝܐ، ܒܐܡܪܐ ܝܠܗ ܢܦܠܝܘܢ، ܩܘܘܠ ܠܗ ܢܦܠܝܘܢ ܛܪܦܐ ܐܝܕܐ ܕܐܣܟܢܕܪ ܕܦܢܠܢܕܐ. ܝܥܢܝ ܐܟܐ ܒܬܪ ܕܐܘܐ ܩܪܒܐ، ܒܐܡܪܐ ܝܠܗ ܢܦܠܝܘܢ ܒܥܐ ܗܘܐ ܫܒܩ ܗܘܐ ܠܗ ܦܢܠܢܕܐ، ܫܒܩ ܗܘܐ ܠܗ ܦܢܠܢܕܐ ܩܐ ܕܐܢܝ، ܩܐ ܪܘܣܝܐ. ܒܫܪܛ ܐܢܝ ܡܗܪܝ ܗܘܘ ܠܗ ܦܢܠܢܕܐ ܘܚܬܢܘܬܐ ܕܪܩܘܒܠ ܩܐ ܐܠܬܐ ܕܐܣܟܢܕܪ ܕܒܥܬܐ ܠܢܦܠܝܘܢ ܥܘܙܝܐ ܕܒܪܝܛܢܝܐ. ܝܥܢܝ ܚܙܘ ܐܟܐ اتفاق ܡܘܕܝ ܝܗܘܐ. ܢܦܠܝܘܢ ܕܝܗܒܠ ܠܗ ܦܢܠܢܕܐ ܘܚܕܢܘܬܐ ܥܘܬܡܢܝܬܐ ܕܐܣܟܢܕܪ ܩܝܣܪ ܕܪܘܣܝܐ، ܒܫܪܛ ܐܣܟܢܕܪ ܩܝܣܪ ܕܪܘܣܝܐ ܡܗܝܪ ܬܐ ܢܦܠܝܘܢ ܩܕ ܥܒܕܝ ܡܬܝ ܚܕ حصار قاري ܐܡܪܚ ܝܢ ܚܕ حصار ܥܠ ܒܪܝܛܢܝܐ. ܘܡܨܐ ܠܗ ܢܦܠܝܘܢ ܫܡܛ ܩܝܡܐ ܬܠܝܬܝܐ ܘܠܐ ܦܝܫ ܠܗ ܒܐܝܟܢܘܬܐ ܥܡܗ ܫܒܘܩ ܡܢ ܒܪܝܛܢܝܐ ܘܣܘܝܕ. ܝܥܢܝ ܐܟܐ ܟܠܗ ܡܨܝܐ ܝܠܗ ܩܢܐ ܠܗ ܘܟܠܗ ܡܨܝܐ ܝܠܗ ܙܟܐ ܠܗ، ܠܐ ܝܠܗ ܦܝܫܐ ܕܪܩܘܒܠ ܕܝܗ ܫܒܘܩ ܡܢ ܕܐܢܝ، ܫܒܘܩ ܡܢ ܒܪܝܛܢܝܐ ܘܣܘܝܕ. ܒܐܡܪܐ ܝܠܗ ܣܘܝܕ، ܐܠܐ ܣܘܝܕ ܣܦܚ ܠܗ ܥܠ ܫܩܠܐ ܦܪܢܣܝܐ ܡܢ ܕܢܡܪܟ. ܐܠܐ ܣܘܝܕ ܣܦܚ ܠܗ ܥܠ ܡܦܚܠܬܐ ܫܩܠܐ ܦܪܢܣܝܐ ܡܢ ܕܢܡܪܟ. ܝܥܢܝ ܡܢ ܕܢܡܪܟ ܙܝܠܐ ܝܠܗ ܥܒܝܪܐ ܝܠܗ ܠܣܘܝܕ ܘܡܨܝܐ ܝܠܗ ܡܫܠܛܢܝ ܐܠܗ، ܘܡܓܘܬܐ ܐܚܪܬܐ ܪܘܣܝܐ ܝܠܗ ܐܬܝܐ ܠܦܢܠܢܕܐ، ܡܘܠܝܨ ܠܗ ܠܩܛܪܬܐ ܕܥܒܝܕܬܐ ܒܫܪܛܐ ܕܩܛܥܐ ܙܥܘܪܐ ܬܓܪܝܐ ܥܡ ܒܪܝܛܢܝܐ. ܝܥܢܝ ܐܡܝܪܐ ܝܠܗ ܬܐ ܣܘܝܕ، ܐܘܟܝ، ܦܝܫܝܬܘܢ ܦܚܬܘܢ ܚܘܪܢܢ، ܒܫܪܛ ܠܐ ܗܘܐ ܠܘܟܘܢ علاقات تجارية ܥܡ ܒܪܝܛܢܝܐ. ܚܪܬܐ ܬܚܡܘܢܐ ܝܗܘܐ ܢܦܠܝܘܢ ܩܕ ܡܬܒ ܗܘܐ ܚܨܪܐ ܝܒܫܬܢܝܐ. ܙܘܝܢ ܐܬ ܚܙܚ ܠܐܟܐ ܬܐ ܡܘܕܝ ܝܠܗ ܡܬܘܚܡܢܐ، ܝܥܢܝ ܐܟܐ ܕܐܡܪܚ، ܡܨܚ ܕܐܡܪܚ سؤال ܛܠܚ ܡܚ ܕܐܡܪ ܚܠܡܢ ܬܘܚܡܢܗ ܢܦܠܝܘܢ ܥܒܕ ܥܘܙܝܐ ܕܒܪܝܛܢܝܐ ܒܡܬܒܬܐ ܕܚܨܪܐ ܥܠܗ. ܝܥܢܝ ܬܡܘܕܝ ܝܠܗ ܚܫܒܐ ܩܕ ܝܢ ܡܬܒ حصار ܥܠܗ ܘܩܛܥܬܐ ܕܐܣܘܪ̈ܐ ܥܡ ܕܐܘܚܕܢܘ̈ܬܐ ܕܝܘܪܘܦ ܟܠܗ. ܝܥܢܝ ܬܡܘܕܝ ܒܥܝ ܩܛܥ ܗܘܐ ܠܗ ܐܣܘܪ̈ܐ ܕܒܪܝܛܢܝܐ ܡܢ ܐܘܚܕܢܘ̈ܬܐ ܕܝܘܪܘܦ ܟܠܗ. ܡܘܕܝ ܚܫܒܐ؟ ܐܡܪܐ ܝܠܗ ܣܒܒ ܚܝܠܐ ܕܒܪܝܛܢܝܐ ܩܝܡܐ ܥܠ ܨܢܥܬܐ ܘܬܓܪܘܬܐ ܥܡ ܝܘܪܘܦ ܘܡܫܥܡܪ̈ܝܬܐ. ܝܥܢܝ ܐܢ ܡܬܒ حصار ܩܪܝ ܐܠܗ ܠܐ ܩܒܠ ܐܢ ܐܬܪ̈ܘܬܐ ܕܝܘܪܘܦ ܫܩܠܝ ܘܝܗܒܝ ܡܢ ܒܪܝܛܢܝܐ، ܐܡܪܐ ܝܠܗ ܫܒܩܐ ܩܕ ܡܚܡܬܝ ܡܟܦܢܐ، ܘܐܢܝ ܝܠܗ ܚܕ ܐܬܪܐ ܨܢܥܬܢܝܐ، ܩܡ ܝܗܒܝ ܨܢܥܝ̈ܬܐ ܕܝܗ ܡܙܒܢܝ ܠܗ، ܝܥܢܝ اعتماد ܕܝܗ ܝܗܘܐ التجارة، ܐܝܢܐ ܡܢ ܝܘܪܘܦ ܝܢ ܕܐܢܝ ܡܫܥܡܪ̈ܝܬܐ ܕܗܘܐ ܬܚܘܬ ܫܘܠܛܢܬܐ ܕܝܗܝ. ܚܙܝ ܕܐܟܝ ܝܠܗ ܡܫܘܪܝܐ ܢܦܠܝܘܢ ܡܬܘܝܐ ܐܘ ܚܨܪܐ ܝܒܝܫܬܢܝܐ. ܡܫܘܪܐ ܠܗ ܢܦܠܝܘܢ ܫܪܝܐ ܬܪܡܝܬܐ ܡܘܕܝ ܦܝܫ ܠܗ ܩܒܝܠܐ حصار القاري، ܦܘܠܛ ܠܗ ܓܘ ܬܫܪܝܢ ܬܪܝܢܐ ܒܫܢܬܐ ܕ1806. ܓܘ ܚܘܪܩܢܐ ܕܒܪܠܝܢ، ܝܥܢܝ ܐܡܪܚ مرسومات ܠܒܪܠܝܢ، ܩܕ ܡܬܒܐ ܐܘܐ ܚܨܪܐ ܝܒܝܫܬܢܝܐ ܥܠ ܒܪܝܛܢܝܐ، ܘܟܠ ܠܡܝܢܐ ܕܝܘܪܘܦ ܦܝܫܐ ܝܠܗ ܕܒܝܪܐ، ܝܥܢܝ ܟܠ موانئ ܕܝܘܪܘܦ ܦܝܫܐ ܝܠܗ ܕܒܝܪܐ ܩܡ ܣܦܝܢ̈ܐ ܒܪܝܛܢܝ̈ܐ. ܐܡܪܐ ܝܠܗ ܟܠ ܕܚܙܝ ܗܘܐ ܠܗ ܙܒܢܐ ܡܢܕܝܢ̈ܐ ܡܢ ܝܘܪܘܦ، ܦܚܠܬܐ ܡܢ ܒܪܝܛܢܝܐ، ܡܢ ܕܐܢܝ ܐܬܪ̈ܘܬܐ ܕܝܘܪܘܦ، ܦܝܫܝ ܗܘܘ ܫܩܝܠܐ ܐܢ ܟܪܦܬܐ، ܐܢ بضاعة ܕܝܗ ܘܦܝܫܝ ܗܘܘ ܡܘܩܕܐ. ܐܠܐ ܒܪܝܛܢܝܐ ܡܘܕܝ ܝܠܗ ܥܒܝܕܬܐ ܪܕ ܠܢܦܠܝܘܢ؟ ܐܡܪܐ ܝܠܗ ܒܪܝܛܢܝܐ ܦܘܢܐ ܠܗ ܥܠ ܦܠܛܬܐ ܕܦܘܣܩܢܐ ܥܠ ܨܪܝܬܐ ܕܥܪܝܬܐ ܟܠ ܣܦܝܢܐ. نفس الشي، نفس ܡܢܕܝ ܕܝܠܗ ܥܒܝܕܐ. ܐܡܪܐ ܟܠ سفينة ܝܘܪܘܦܢܝܐ ܚܙܚ ܥܒܕܐ ܒܫܩܠܐ ܘܝܗܒܐ ܡܢ ܢܦܠܝܘܢ، ܦܝܫܐ ܡܚܝܬܐ، ܦܝܫܐ ܡܘܩܕܬܐ. ܐܡܪܐ ܝܠܗ ܐܘ ܡܢܕܝ ܡܥܒܕܐ ܠܗ، ܐܡܪܐ ܝܠܗ ܐܘ ܡܢܕܝ ܡܥܒܕܐ ܠܗ ܩܕ ܦܪܢܣܐ ܠܝܫ ܡܨܝܐ ܗܘܐ ܡܘܪܐ ܗܘܐ ܨܢܘܥܝܬ̈ܐ ܢܘܟܪ̈ܝܐ. ܘܐܚܢܢ ܝܕܥܚ ܦܪܢܣܐ ܘܝܘܪܘܦ ܐܝ ܥܕܢܐ ܫܠܐ ܠܝܬ ܗܘܐ ܓܘܗ ܚܕ ܩܘܡܐ ܨܢܘܥܬܢܝܐ. ܦܐܘ ܡܢܕܝ ܡܗܝܪܐ ܩܐ ܒܪܝܛܢܝܐ ܩܕ ܡܦܫܠܝ ܠܗ ܐܘܐ مشروع ܚܨܪܐ ܝܒܝܫܬܢܝܐ. ܦܫܠܝ ܠܗ ܐܘܐ مشروع ܕܝܠܗ ܩܝܡܐ ܒܕܐܡܪܚ ܚܨܪܐ ܝܒܝܫܬܢܝܐ. ܚܙܝܐ ܝܘܚ ܢܦܠܝܘܢ ܟܠܗ ܐܘܪ̈ܚܬܐ ܝܗܘܐ ܡܓܪܘܒܐ ܩܕ ܡܨܐ ܗܘܐ ܡܢܦܠ ܗܘܐ ܠܗ ܒܪܝܛܢܝܐ، ܐܠܐ ܠܐ ܝܗܘܐ ܡܨܝܐ. ܘܐܡܝܪܢ ܐܘ ܚܨܪܐ ܝܒܝܫܬܢܝܐ ܦܘܠܛ ܠܗ ܓܘ ܬܫܪܝܢ ܬܪܝܢܐ ܫܢܬܐ ܕ1806، وعلى أساس ܡܨܐ ܗܘܐ ܡܬܒ ܗܘܐ ܚܨܪܐ ܠܒܪܝܛܢܝܐ ܘܟܠܗ ܠܡܝܢܐ ܕܕܒܪ ܗܘܐ ܠܗ ܩܕܡܝܗܝ، ܘܟܠ ܕܫܩܠ ܗܘܐ ܝܗܒܠ ܗܘܐ ܡܢ ܒܪܝܛܢܝܐ ܡܩܕ ܗܘܐ ܠܗ سفن ܕܝܗ، ܐܠܐ ܠܐ ܝܠܗ ܢܓܝܚܐ. ܣܒܒ ܐܦ ܐܢܝ نفس الشي ܐܡܝܪܐ ܝܠܗ، ܐܡܝܪܐ ܟܠ ܕܚܙܚ ܥܒܕܐ ܬܓܪܘܬܐ ܡܢ ܦܪܢܣܐ ܦܝܫܝ ܕܒܝܩܐ ܘܫܩܝܠܐ ܐܢܐ ܟܠܗ ܡܘܩܕܐ. ܦܐ ܦܪܢܣܐ ܠܐ ܝܗܘܐ ܚܕ ܐܬܪܐ ܨܢܘܥܬܢܝܐ ܡܚ ܒܪܝܛܢܝܐ. ܦܐ ܠܐ ܝܠܗ ܡܨܝܐ ܡܚܡܠܝ ܐܘ ܡܢܕܝ. ܗܪ ܗܕܟ ܪܘܣܝܐ ܝܗܘܐ ܚܕ ܐܬܪܐ ܨܢܘܥܬܢܝܐ، ܝܠܗ ܪܒܐ ܡܐܬܪܐ ܒܝܕܥܝܐ، ܣܒܒ ܠܐ ܫܩܠܬܐ ܝܗܒܠܬܐ ܡܢ ܒܪܝܛܢܝܐ ܡܥܒܘܕܐ ܩܕ الشعب الروسي ܪܒܐ ܡܐܬܪܐ ܝܠܗ ܐܠܗ ܨܢܘܥܬܢܐܝܬ ܘܦܝܫܐ ܝܠܗ مشاكل. ܦܐ ܓܘ ܕܪܫܐ ܕܐܬܐ ܚܙܚ ܕܐܟܝ ܝܠܗ ܢܦܝܠܐ ܢܦܠܝܘܢ ܘܐܣܟܢܕܪ ܩܝܣܪ ܕܪܘܣܝܐ ܠܚܕܕܐ، ܘܕܐܟܝ ܝܠܗ ܚܪܝܒܐ علاقات ܡܢ ܒܝܠܗ، ܘܕܐܟܝ ܝܠܗ ܥܒܕܐ ܢܦܠܝܘܢ حملة ܥܠ ܪܘܣܝܐ، ܘܕܐܟܝ ܝܠܗ ܥܒܕܐ دفاع ܪܘܣܝܐ ܠܓܢܗ، ܘܕܐܟܝ ܝܠܗ ܡܨܝܐ ܡܢܦܠܝ ܠܗ ܢܦܠܝܘܢ. ܚܝܠܐ ܕܡܪܝܐ ܓܘ ܕܪܫܐ ܕܐܬܐ ܒܬ ܡܨܘܬܚ ܒܣ ܕܐܢܐ ܟܠܝܗܝ ܡܢܕܝܢ̈ܐ.